ሰላመትነ ከበቶ ትረይም ወቅሩብ እንደ ገበኩም ዲብ ታብዖት በርናምጃት ቴሌቪዝዮን ኤሪትርያ ለህሌኩም ሓይሳም ወሓይሳት መተቅብለት እክል ሕሳ አሰማን ገባላ ናይ ለሰዓት አክባር እግል ቀድሙኩም ቱ። ሰልፍ ለዐበይ ርእስ ለአክባር እቡ ግነስተብዴ። ውቁል ወፍድ ሕኩመት ኤሪትርያ ዲብ ስዑድያ ዝያረት ወዳ። ዲብ ዐንሰባ መሻረከት መዓያ ዲብ ዐማር እግል ትትወቀል መትፋቀት ቀደማ። ጋሽ በርካ መናበረት መዋጥኒን እግል ትስኔ ጅህድ ገብእ ክምሰል ሀላ ሸረሐ። ዲብ ምስር ዐመልየት ድድ እርሃብይን ገብአ። ቬንዙዌላ ጀርበ ቀትል ዲብ ርኢስ ጀረባ። ፊሊፒንስ ሳምን ሐሊብ እም ሰርገለት። ተፋሲሉ እግል ንትዐዴ፣ እብ ወዚር ካርጅየት አሰይድ ዑስማን ሳሌሕ ወጌምያይ ርኢስ አሰይድ የማኔ ገብረአብ ለተአሰሳ ውቁል ወፍድ ሕኩመት ኤሪትርያ፣ ዮም 5 አጎስት ዲብ ጅዳ ምስል ወዚር ካርጅየት ስዑድያ ዓድል አልጀባሪ እንዳ መሐበራ ዲብ አዳቀቦት ዕላቀት እብ ዓመት ተጃረት ወክሰት ረአስማል እብ ፍንቲት ሀድጋ። እትሊ ልቃእ ክልኢቶም ለጀሃት ዲብ ሓድር ተጠውራት ቀር አፍሪቃ እግደ ሄኔ ዐመልየት ሰላም ኤሪትርያ ወኢትዮጵያ አፍካር እተ ትባደለው እተ ኢነት ወዚር ዓድል እሊ እግል ልዳቀብ ዶራ እግል ትቀድም ዱሊት ክምሰል ተአከደ። ዝያረት ርኢስ ፌደራልየት ጅምሁርየት ሶማል መሐመድ ዐብዱላሂ ዲብ ኤሪትርያ እባ ከስስ ዲባ ወደው ህድግ፣ እሊ ዲብ መንጠቀት ቀር አፍሪቃ ልትርኤ ለሀላ ሐዲስ ተጠውራት ጅምሁርየት ሶማልያ ተሐድያታ እግል ትትዐደ ክምሰል ወድያ ዳምናም ክምሰልቱ ሸርሐ። እተ መናሰበት ወዚር ዑስማን እግል ወዚር ዓድል ዲብ ኤሪትርያ ዝያረት እግል ሊደ ዐዙመት ቀደመቱ ወትከበተያ። ዝያረት ውቁል ወፍድ ሕኩመት ኤሪትርያ ዲብ ስዑድያ ተላላ ናለ ርኢስ ኢሰያስ አፈወርቂ ቀደም ክልኤ ሳምን ዲባ ለወደያ ናይ ዝያረት መናሰበት ተ። መሻረከት መዓያ ወአትመቃርሖት ለከስሰን ጀሃት እዳረት ወውዛረት ዲብ ፈዓልያት ለልሰርገል በርናምጃት ክምሰል ቀደመት ሸረሐ። እዳረት አቅሊም ዲብ ዮም 2 ወ3 አጎስት ዲብ መዲነት ከረን እታ ወዴቶ ናይ ሰር ሰነት ጌማም፣ ዲብ ብንየት ተሕትየት ክደማት ወአስነዮት መዳርስ ሽቅየት ወዓግም አዳለዮት ብንየት ተሕትየት ሐርስ እታ ክምሰሉመ አሳናይ ወወጀዶት ዐወሊ ለትርኤት መሻረከት ወመዓወነት ዲባ ሰርገላ ሽቁል ዶር ዐቢ ክምሰል ዐለ እግለ እንደ ሸርሐ ሓክም አቅሊም ዐንሰበ አሰይድ ዐሊ መሐሙድ እብ ለትወቀለት እግል ልትከደም እተ ሄኒ አትፋቀዳ። እተ ጌማም 3.5 ሚልዮን ናቅፋ ዲብ መዝረት ምዴርየት ሀበሮ ልሸቀል ሀላ ከዛን ዝያድ 70 ምን ምእት ምን ብናሁ ክምሰል ታማ ዲበ በገ ዐገብ፣ ወሊኩ፣ ማይ አዋልድ፣ ዐድ ሕዝባይ፣ መሐበሽ፣ አጣቢቅ፣ ሕብላቅ፣ ዋርካ ተሓት ወዳይቦ እግል ረዛቆት ሐነ እርድ ለሀላ ማይ አሽራም ክምሰል ሸቀ ሄነ ሐበራ። እምበል እሊ ዲብ ከዛናት ሙሻም ምዴርየት ሐመልማሎ እብ 1.4 ሚልዮን ናቅፋ መጅራ ሰነት ሀላ፣ ዲብ ፊዛ ወምዴርየት ሀበሮ 84 ሄክታር ለልዓምር ሐድ 2 ሚልዮን ናቅፋ ለፈግረ እግሉ ዓግም ክምሰል ሸቀ፣ ዲብ ምዴርየት አስማጥ ሄኒ ብዕድ 75 ምእተይት ምኑ ታምም ክምሰል ሀላ ሸረሐ። ብንየት ተሕትየት ማይ እባ ከስስ ሄኒ ዲብ ሸጋሊ፣ እምበልዳይ፣ ጎሽ፣ ጀርተም፣ ዐድ ተክላን፣ መዛባት፣ ጉፍቱ ወከረን እግለ ትኤተነ ለሰተታመ መሻሬዕ ክምሰል ተማ፣ ብዙሕ አግቡይ ረድምየት ክምሰል ሰነ ተክጢጥ ከራይጥ ዲብ እርድ ዲብ ከረን ዔለበርዕድ ሐጋት ሐመልማሎ ወዐድ ተክሌዛን ክምሰል ገብአ ሄኒ ወደሐ። እት ደንጎበ ዐመልየት ብና መአሰሳት ክደማት እጅትማዕየት እብ ዓመት መዳሪስ እብ ፍንቲት መታብዐት እግል ትግበእ ተ፣ እተይ እግል ለዐቤ ደረይብ እርድ ወንዋይ መትሐሳር እግል ልትሀየብ፣ ማይ ለአለበን ደገጊት ሐል አሳሲ እግል ልትባሰር እግሉ ለልብል ፊናታት ቀደመው። ዲበ ምዴርያት ጎኘ ባርንቱ አቁርደት፣ ጋሽ ለዓል ሻምቢቆ፣ ሞገሎ ድጌ ወሙልቂ ለከምክም በርናምጃት ተድቢር ወሰልፈተ ፈርዕ ባርንቱ መትመዳቱ እግል ልፍያሕ ወመናበረት መዋጥኒን እግል ለአጥፍሕ ዲባ ገብእ ለሀለ ጅህድ ለልትሐመድ ሸቁል ሰርግል ክም ሀለ ሸረሐ። ለፈርዕ ዲብ ዮም 31 ዩልዮ ዲብ ሽቢህ መዲነት ተኮምብያ እተ ወደዩ ናይ ሸቅል ሰብ ሽርከቱ ለሻረከ እቱ ጌማም፣ ዲበ ናይ ሰልፍ ስስ ወሬሕ ናይ እሊ ሰነት 32.4 ሚልዮን ናቅፋ ሰልፈት ዘበይን ክምሰል ሀባ ለዐባ ክፋለ ሄኒ ዲብ ተሻሸት ወሐርስ ክምሰል ፈረረ መስኡለ በርናምጅ እብ አቅሊም ጋሽ በርካ አሰይድ ሞጎስ መሓሪ ወደሐ። ናይ ዶሉ መመቅርሐይ ሸቅል ናይለ በርናምጅ አሰይድ ታፍለ አስመሮም እብ ጀህቱ፣ ሀዳፍላ መአሰሳት ዲብ መናበረት ድህርት ለሀለው መዋጥኒን ዐቦት እቅትሳድ እግል ለአምጽኦ አትናያት ክምሰልቱ ሄነ ሐበራ። 723 ዐመይል ምነ ረክበው ሰልፈት መናበረቶም እንደ አጥፍሐው ረአስ ማል ክምሰል ወደው፣ እሊ ሄኒ ተአምርተ ናይለ ገብእ ለሀላ ጅህድ ክምሰልቱ ሄነ ሐበራ። ሙዲር ምዴርየት ጋሽ ለዓል አሰይድ ግዴ እስቲፋኖስ እብ ጀህቱ፣ በርናምጅ ተድቢር ወሰልፈት እባ ከስተዩ በክት ሰልፈት መናበረቶም እግል ለአስኑ እግለ ለአመመው መበጋስ ሰኒ ክምሰልቱ እንደ ሐበራ፣ ሙጅተማዕ ሀደፍላ በርናምጅ እንደ ፈሀማ፣ ዲብ አጥፍሖት መናበረት እበ ደረሰት ገበይ እብ ዋጅብ እግል ልትናፈዕ እቡ ሄነ አትፋቀዳ። ዲበ አፈርዓት ባርንቱ ወስነይ ወራታት ሰርግል ለሀላ መክተብ ተድቢር ወሰልፈት አቅሊም ጋሽ ባርካ፣ 21954 ዐመይል ክምሰልቡ ወሳይቁ ለሐብር። እት እዳረት ደዋዬሕ ኦና ዋጦት ወዐማይሚ ለሀለያ 800 ዓኢላት እግል ዘሪእ ለገብእ ሰደይት ማል ገብአት እግለን። ሙዲርየት ማይ ዓይኒ አሰይድ አሕመድ ዑስማን እግል ኤሬና ተሀበያ ሐብሬ፣ ለዓኢላት ዲብ ደገጊት ዖና ጎቦይ፣ ዖና ዋጦት፣ ዐዲ ሻኻ፣ ዐዲ ዑንታራ፣ ዐዲ ዖኻ፣ እንኮ ዋሊኮ፣ ቀይ ካውሒ ወዐዲ ዕቁፍ ለነብረ ዲብ ገብአ፣ በከረም ካሽፈት ክምሰለ ለትሐዘ እተይ ሊረክበያ ክምሰልተን ሸርሐ። መስኡል መክተብ ውዛረት ሐርስ ዲበ ምዴርየት ሻብ ተጥቆስ ምክኤለ እብ ጀህቱ፣ ሐረስቶት እበ ረክበወ ሰደይት ማል ምስል ሒን እንደ ትባደረው ግርሆም እግል ልዝርኦ ወልራዐው ሒን አትፋቀደ። ጀት ቤደት፣ ዲብ ምዴርየት ጸሮነ ክል ሰምን 1200 ነሓር ለሻርከ እቱ ኬዋ ካረሮት ወሕፍዘት ማይ ወራታት ልሰርገል ሀላ። እበ ኬዋ ዲብ ምግብ ሽቢህ መዲነት ጸሮና ካርበት ለዐለት ገበይ ደቀምሐረ ጸሮና ሰነ ክምሰል ህሌት ወከይል ኤሬና ምነ አካን ሐብረው። ዲብ አቅሊም ቅብለት በሐር ቀያሕ ምዴርየት አዶብሐ ለትከምከመያ ደገጊት ወቃወሺ አሳሲ ክደማት እጅትማዕየት እግል ልዳለ እግለን እባ ፋይሐ ልትከደም ክም ሀላ ሙዲር ለምዴርየት አሰይድ እድሪስ ዐሊ ሐበረ። ሸዐብ ሰበት ኢትከምከማ ምን ቅሩብ ክደማት እጅትማዕየት እግል ልርከብ ቀድር ክምሰል ይዐለ እንደ ሐበረ አሰይድ እድሪስ፣ አስክ እላ ዲብ ድሪት ለትከምከመያ ሸዐብ ዔለባቡ፣ ሐስተ፣ መድገግ፣ ዐሬርብ፣ ክደማት ተዕሊም፣ ዓፍየት ወማይ ግብእ እግለን ክም ሀለ ሄኒ ሸርሐ። መጥመጦርላ መትከምካም ደገጊት ሸዐብ ዲብ ሐርስ እንደ ሻረካ መናበረቱ እግል ለአጥፍሕ እባ ፈግረ በርናምጅ፣ ዲበ ባደን እግል ሐርስ ወዐማር ጀራዲን ላለውዕል 80 ሄክታር ድራሰት ገብእ እቱ ክምሰል ህሌት እንደ ሐበረ ሄኒ፣ ዲብ ዔለባቡ ዕያደት ሐዳስ እንደ ሸቄት እግል ክድመት ዱሊት ክምሰል ህሌት አትአመረ። መሐገዝ መዋሰላት እግል ለቅልል ክጡጥ ናቅፋ ዶብሃ እብ ኬዋ ሸዐብ ሰነ ሰበት ሀላ፣ መአሰሳት መዋሰላት ሐራ ዲባ መጽእ ወክድ ቅሩብ ክደማት እግል ለእንብት ክምሰልቱ ሐበረ። አሰይድ እድሪስ ላካት አሳሲ ሐል እግል ልርከብ ሰደይት ማሽነሪ ክምሰል ለትሐዜ ሄኒ ድግማን ወደሐ። ዲብ መደት ግድላ ስላሕ ክድመት ተህይብ ለዐለት ገበይ ሕሽክብ ቅሮራ ዒታሮ አግራዕ እብ ሸዐብ ክምሰል ሰኔት ሄኒ እብ ተውሳክ አፍሀመ። ዲብ አቅሊም ምግብ ምዴርየት ጋላናፍሒ ወሰራጀቃ ዲብ አቅሊም ቅብለት በሐር ቀያሕ ዲብ ምዴርያት አፍዐበት እግል ሕፍዘት ማይ ወትርበት ወብርከት እተይ እተ ክምሰልሁመ ገማል እብ መዓያ ለትነዘመ ወራታት ኬወ ልሰርገል ሀላ። ስካን ደገጊት ዐደር ዐዳ ወሕምብርቲ እብ ሰብ መቅደረት ሐርስ ዲብ ልትመርሖ እበ ወድዎ ለህለው ወራታት ሸትል፣ እስክ እላ ዝያድ 20,000 ሸትል ሸትሎ ዲብ ህለው፣ ዲብ ደገጊት ዐዲ ክሎም ወጋሽናሽም ሄኒ 9000 ቀላሚጦስ ክምሰል ሸተላ ተሐበራ። ስካን አፍዐበት ሄኒ እግል ሀወኖት መሸርሸር ትርበት ወዳፍዖት ዲብ ሒን ከረም ለሳድፍ ወሓይዝ፣ ዲብ ሕፍዘት ማይ ወትርበት ለረከዘ ወራታት ሰርግሎ ክምሰል ህለው ምዲር ለምዲርየት አሰይድ አሕመድ መሐመድ ኑር ረጀብ ሐበራ። ለኬዋ ዲብ ድዋራት አፍዐበት እንዴ ኢትትከለብ፣ ዲብ እዳራት ደዋይሕ ፈልከት ወቅላመትመ ትሰርገል ክምሰል ህሌት እንዴ ሸርሐ አሰይድ አሕመድ፣ ዶር ስካን እብ ዓመት ወአንሳት ሄኒ እብ ፍንቲት ሐመዳ። ሓይሳም ወሓይሳት መተቅብለት እለ አክባር ዐድ ቱ ለዐለ፣ ሐቆለ መትዐደይት አክባር ካርጅ። ዲበ ምስር፣ ዴሽ ምስር ዲበ ቅብለት ሲናይ እበ ወደየ ዐመልየት ዕስክርየት እተ ሐልፈው ሰለስ አምዕል ሌጠ 50 እርሃብይን ክምሰል ቀተለው ተሐበረ። ለእስክ እላ ተአተላለ ለህሌት ዐመልየት 49 ብዕዳም ክምሰል ጸበጠው እንደ ሐበረው ዴሽ ምስር፣ መዐስከር ብዙሕ ክምሰል ደውሸሻ ክቡድ ወቀሊል አስልሐት ክምሰል ሰለበ ሸረሐ። ምናተ እብ ጀሀትለ ሱልሓም ለተሀየበ ሸሬሕ አለቡኒ። ዴሽ ምስር ምነ ሐልፈ ወሬሕ ፋብራየር ዲበ አቅሊም ሲናይ እበ ወድዮ ለሀላ ዐመልያት ዝያድ 370 ሱልሓም ክምሰል ቀተለው፣ ምን አንፋር ሄኒ 37 ክምሰል ቀተለው አትአመረ። ለገብአ ሀላ ዐመልያት አቅሊም ሲናይ ምን እርሃብይን እስክ ልትሐረር ክምሰል ለአተላሌ ቅያደት ዴሽ ምስር እብ ድግማን ሐበረው። ዲብ ዮም 4 አጎስት ዲበ ርኢስ ቬንዙዌላ ኒኮላስ ማዱሮ ጀርቤ ቃትል ፋሽለት ክምሰል ገብአት ዔማታት አክባር ውዛረት እዕላም ለዐድ እንዴ ዘክረየ ሐበረየ። እበ እብ ጥያረ ዓይል ለገብአ ጀርቤ ቃትል ርኢስ እብ ሕድት ክምሰል ናክፈ ወምን ለውሕዶ ሰብዓ አንፋር ዐቢዱት ክምሰል ጀርሐው ተአመረ። ለህጁም ርኢሰ ማዱሮ 81 መአሰሰት ዴሽ ዐድ እባ ከስስ መዲነት ካራካስ ከሊመት ለአስምዐቱ ለዐለ ወክድ ክምሰል ገብአ ተሐበረ። ዔማታት አክባር ፓሪስ ቲቪ ጅንስየቱ ለኢሸሬሕ ስሉሕ ናይለ ህጁም መስኡልየት ክምሰል ረፍዐ ሸረሐት። ምናተ ለሐዳስ እርሃቢ እንዴ ቤላ ለሳቀዩ ርኢስ ማዱሮ፣ ሕኩመት ኮሎምብያ ሸከ ህሌት። ሕኩመት ኮሎምብያ ሄኒ ለሸክወት አሳስ ለአለባተ እት ትብል ነክረታ። እባ ምሽክለት ፍንጌ ክልኢተን ግዋሬ ድወል ናይ ዲፕሎማስየት መትዐካረር እግል ልሳድፍ ክምሰል ቀድር ለባካት ምን ቅሩብ ለደሉ መተቅብለት እብ ድግማን ሐበረው። ዲብ ፊሊፒን ዝያድ 2000 እም ዲብ ሸዋሬዕ መዲነት ሚኒላ አጀኒተን እንዴ ለአጣብያ እድንያይ ሳምን ሐሊብ ክምሰል ሸርሐያ ተአመራ። ለመናሰበት ዲብ አካነት ሸዐብ ለልትረአቱ ክጅል አጥበዮት እግል ልሸንክ ዶር ሰኒ ክምሰል ቀድም ሸረሐ። እምበል እሊ ለምስዳር ዲብ በዐድ ዲብ ሐሊብ እም ወመንፈዐቱ ለጸንሐ ፈህም ክምሰል በድሎ ሰብ ሰልጠት ዓፍየት ፊሊፒንስ ሐበረው። አላት እማት ፊሊፒንስ ክል ሰነት ዲብ እድንያይ ሳምን ሐሊብ እም ዲብ ሸዋሬዕ እንዴ አፍገራያ ክምሰል ለአጣብያ ልትሀደግ ሀላ። እድንያይ ሳምን ሐሊብ እም ምን ዮም 1 እስክ 7 አጎስቲ ለትትፈቀድ አምዕል ክምሰልታ ልትአመር። ከሐይሳም ወሐይሳት መተቅብለት ናይላ ሰዓት አክባር እትላ ታሙ መላ ምስል ለተሌ በርናምጃት ምሴት ኬር።